ສະບາຍດີພີ່ນ້ອງໝົດສຸຜູ້ສຸຄົນເດີ ມື້ນີ້ກໍມາເຮືອນເອື້ອຍອ້ນພີ່ນ້ອງເອີຍ ເອົາຜ້າມາປັ່ນພີ່ນ້ອງເອີຍ ເພາະວ່າເຮືອນອ້ນມັນໄດເພ ມັນບໍ່ມີນ້ຳນະພີ່ນ້ອງ ກໍເລີຍມາປັ່ນ ແລ້ວກະເອື້ອຍເພິ່ນວ່າໄປປັ່ນກະຂອບເອື້ອຍແລ້ວ ເຮົາເອົາເຄື່ອງມາປັ່ນເດີ ໄປປັ່ນໂລດເພິ່ນວ່າ ເມືອໄປໜຶ້ງເຂົ້າໃຫ້ເອື້ອຍເລີຍເດີເພິ່ນວ່າ ເພາະວ່າອ້າຍໜ້າມາເຂົ້າມື້ເຊົ້ານີ້ ແຕ່ມາພັດພໍດີເຫັນຄ້າງແລ້ວຮຽບຮ້ອຍພີ່ນ້ອງເອີຍ ແລ້ວອ້ນຫາຕິບເຂົ້າ ຈົກເຂົ້າເຢັນໃສ່ພີ່ນ້ອງເອີຍ ສົງໄສນ້ອງລຸງເພິ່ນໜຶ້ງເນາະພີ່ນ້ອງເນາະ ອ້ນກໍເລີຍມາເບິ່ງຕໍ່ພີ່ນ້ອງ ຈົກເຂົ້າເຢັນໃສ່ແລ້ວ ຊິໄປໃຫ້ແມ່ນ້ອຍເພິ່ນໄປຊື້ເຄື່ອງແກງ ເພິ່ນວ່າຫາໜໍ່ໄມ້ແກງກິນອັນກັນ ເຮົາຊຸມກັນເນາະເຮົາ ເພິ່ນວ່າ ເພິ່ນພານ້ອງລຸງໄປຖອນແຂ້ວ ນ້ອງເມກກໍເອົາໄປນຳເນາະ ເພິ່ນກໍເລີຍວ່າຫາໜໍ່ໄມ້ຖ້າເດີແກງ ເພິ່ນວ່າ ອ້ນກໍເລີຍຊິຫາໜໍ່ໄມ້ຖ້າພີ່ນ້ອງເອີຍ ຫາໜໍ່ໄມ້ຖ້າ ພາກັນແກງໜໍ່ໄມ້ກິນ ເພາະວ່າລາວພານ້ອງລຸງກັບນ້ອງເມກໄປຖອນແຂ້ວ ພາແຕ່ນ້ອງລຸງຫັ້ນແຫຼະໄປຖອນ ແຕ່ວ່າເອົານ້ອງເມກໄປນຳພີ່ນ້ອງເອີຍ ກໍເລີຍຊິຫາໜໍ່ໄມ້ ແລ້ວກໍພໍດີໜຶ້ງເຂົ້າສຸກແລ້ວ ແລ້ວກໍພໍດີອັນຕົ້ມໜໍ່ໄມ້ເນາະພີ່ນ້ອງເນາະ ຕົ້ມໜໍ່ໄມ້ຖ້າລາວ. ໄປພີ່ນ້ອງເອີຍ ບາດນີ້ຫາໜໍ່ໄມ້ຖ້າແມ່ເຖົ້ານ້ອຍພີ່ນ້ອງ ຫາໜໍ່ໄມ້ແກງຖ້າແມ່ເຖົ້ານ້ອຍ ເຮົາກໍຊິ ແໜງມັນກໍມີພີ່ນ້ອງເອີຍ ອັນນີ້ໜໍ່ໄມ້ ແໜງກໍມີນີ້ເດ້ ໄປນັ່ງໃບນັ່ງປອກເນາະພີ່ນ້ອງເນາະ. ນາງແຄງອັນນີ້ຫັ້ນນະ ຕຳແຈ່ວຫອມເທົ່ານັ້ນນີ້ ນາງແຄງ ຫັກເອົາແໜງມັນກ່ອນພີ່ນ້ອງເອີຍ ຫັກເອົາແໜງມັນກ່ອນ ແລ້ວເຮົາຈຶ່ງຊິເອົາໜໍ່ມັນເນາະພີ່ນ້ອງເນາະ. ໜຽວ ຫັກເອົາແໜງແລ້ວແຫຼະ ເຮົາກໍຈຶ່ງເອົາໜໍ່ມັນພີ່ນ້ອງເອີຍ ແກງໃສ່ກັນ. ແທ້ໆ ແກງແໜງມັນນີ້ແຫຼະແຊບພີ່ນ້ອງເອີຍ. ໄປເບິ່ງກໍນັ້ນກ່ອນເນາະພີ່ນ້ອງ ຄັນແໜງມັນຫຼາຍ ເຮົາກໍຊິແກງແຕ່ແໜງມັນ ຄັນແໜງຫຼາຍກໍແກງແຕ່ແໜງ ບໍ່ເອົາໜໍ່ພີ່ນ້ອງເອີຍ. ໄປເບິ່ງກໍນັ້ນກ່ອນ. ໜໍ່ນີ້ກຳລັງຂຶ້ນນີ້. ຫຼາຍເຕີບແລ້ວພີ່ນ້ອງເອີຍ. ໂຍນມາທາງພີ້ ເອົາໂຕະແມ່ເອີຍ ແມ່ເອີຍ. ຕະປູດມັນນີ້ພີ່ນ້ອງເອີຍ. ອົາໄປແກງນີ້ໜໍ່ນີ້ພີ່ນ້ອງ. ນີ້ ເອົາຢູ່ນີ້. ເອົາໂຕ້ ແມ່ເອີຍ ແມ່ເອີຍ ຢູ່ ແມ່ຢູ່ພີ້ລູກ. ແມ່ເອີຍ. ຫຼາຍເຕີບພີ່ນ້ອງ ພໍແກງສ່ຳນີ້. ນັ່ງຊິເດີ ມືໃໝ່. ສະບາຍດີພີ່ນ້ອງ ສະບາຍດີອີກຄັ້ງ. ເອົາມາພໍແກງພີ່ນ້ອງ. ຊິກເລີຍເຂົ້າຫັ້ນ ຈຸດເລີຍ ຊິກເລີຍ. ເຈົ້າບໍ່ໜຶ້ງເຂົ້າຫະ? ຖາມເມື່ອຄືນໃຜມາເຂົ້າ ກໍຄືຂອງເຈົ້າ ໜ້າມາ. ເອົາແມ່ອອກມາເດີ. ແກງໜໍ່ໄມ້ ແມ່ນ້ອຍກໍໄປຊື້ເຄື່ອງແກງມາ. ນ້ຳມັນປູມ ສາວຈຸນ ມັນປູມແລ້ວ ມັນປູມແລ້ວຫັ້ນ ເອົາອອກກ່ອນ. ອໍ ເຂົ້າແຊ່ນ້ຳເລີຍ. ມັນຄືປູມວະ? ມີແຕ່ເຈົ້ານະກ່ອນ ເອົາອັນນັ້ນອອກກ່ອນ ເອົານ້ຳໃນໝໍ້ໜຶ້ງເທອອກເລີຍ ປ່ຽນນ້ຳໝໍ້ໜຶ້ງໃໝ່ເລີຍ. ມັນປູມ ໄຂ່ມັນແຕກເດ້. ປ່ຽນໃໝ່ເລີຍນ້ຳໝໍ້ໜຶ້ງຫັ້ນ ຈະຕັກໄຂ່ອອກ ມັນກໍຊິປູມຄືເກົ່າ ນອກຈາກປ່ຽນນ້ຳ. ປ່ຽນແລ້ວ ບໍ່ແລ້ວເຈົ້າຈຶ່ງຕົ້ມໃໝ່ ເຈົ້າກໍເທໃສ່ໝໍ້ໂຕນັ້ນເດ້ ໝໍ້ນ້ອຍໂຕນັ້ນຫະ ນ້ຳມັນກັບໄຂ່ຫະ ເທໃສ່ກັນໂລດ. ສະຫວັດດີຄັບ ສະຫວັດດີຄັບ ສະຫວັດດີຄັບ. ປ້າຈະກິນຊາຍ ຢູ່ຊື່ໆ ຢູ່ຊື່ໆ. ໜໍ່ແກງ ມາກິນຈຸງ ກໍປ່ຽນເອົານ້ຳໃໝ່ແລ້ວ. ຊິກເລີຍ ເອົາ ເອົາຊິກກໍໄດ້ ໃຫ້ມັນໂພດອີກກ່ອນ ຊິກ. ຜູ້ໃດຈະລ້າງຖ້ວຍ? ຮະ? ເປີດຊາທີ່ຄືຜູ້ໃດລ້າງຖ້ວຍ? ນ້ອງລຸງຕິ. ບໍ່ເຮັດລູກ ບໍ່ເຮັດ ຢ່າ ໂນ ໂນ ບໍ່ເຮັດເດີ ບໍ່ເຮັດໄດ໋ ບໍ່ເຮັດໄດ໋ ໂນ ໂນ ໄດ໋ ບໍ່ເຮັດ ບໍ່ເຮັດ. ບາງທີ FC ເພິ່ນກໍເວົ້າວ່າເປັນຫຍັງມັກເວົ້ານຳລູກ ມັກເວົ້າໂນໂນ ຖ້າເວົ້າຢ່າເຮັດ ຢ່າເຮັດ ມັນບໍ່ເຂົ້າໃຈຫັ້ນນະ. ຜູ້ນີ້ກັບເມກໃຜເກີດກ່ອນ? ເມກແຫຼະ. ບໍ່ ເມກ 4 ປີຊິໃຫ້ອັນນັ້ນແຫຼະ. ອັນນີ້ເວົ້າໄດ້ 4 ປີ 5 ປີນີ້ແຫຼະເມກກະ ອັນນີ້ 2 ປີປາຍນີ້ນະ. ເວົ້າໄດ້ແຫຼະ ອັນນີ້ເວົ້າ ຍັງເວົ້າບໍ່ໄດ້. ເອີ ເວົ້າໄດ້ກໍບາງຄຳມັນນະ ເມກກໍຄືກັນ. ມັນກໍເວົ້າໄດ້ຢູ່ບາງຄຳ ບາງຄຳທີ່ມັນຢາກເວົ້າ. ແມ່ເອີຍ ແມ່ເອີຍ ໄດ້ຢູ່. ບໍ່ ບໍ່ນີ້ກໍໄດ້. ບໍ່ ເອີ ບໍ່ເຮັດຫຍັງ. ນ້ຳ ກິນນ້ຳກິນເຂົ້ານີ້ ອັນນີ້ ຢ່າເຮັດແມ່ເວົ້າ ຢ່າເຮັດແມ່ເວົ້າ ເບິ່ງ ຢ່າເວົ້າ ຢ່າ ບໍ່ຈັກຢ່າໃດ ອັນນີ້ແຫຼະ. ໄປແລ້ວພີ່ນ້ອງ ຄລິບນີ້ມັນກໍຊິຍາວ ຊິຫາໜໍ່ໄມ້ ປອກໜໍ່ໄມ້ເນາະ ຊິຍາວໂພດພີ່ນ້ອງເອີຍ. ພໍ້ກັນຄລິບໜ້າຈ້າພີ່ນ້ອງເອີຍ.